ສານຟິນແລນພິພາກສາຈຳຄຸກຕະຫຼອດຊີວິດ ນີໂອນາຊີຣັດເຊຍ ຢານ ເປໂຕຣສລອບ. ໄປທີ່ໄຫນກໍ່ສົງຄາມທີ່ນັ້ນ, ກໍ່ສົງຄາມທີ່ດອນບັດ, ໄປກໍ່ສົງຄາມທີ່ຊີເຣຍ, ກໍ່ສົງຄາມທີ່ລິເບຍຄັ້ງທີສອງ, ແລ້ວກໍລິເບຍຕາເວັນຕົກ, ແລ້ວກໍສົງຄາມສາທາລະນະລັດແອຟຣິກາກາງ. ໄປທີ່ໄຫນກໍ່ສົງຄາມທີ່ນັ້ນ. ປີທີ່ຣັດເຊຍເຂົ້າມາລຸກລານຢູເຄຣນເນີ້ຍ ໄດ້ຖືກແຕ່ງຕັ້ງໃຫ້ເປັນໜ່ວຍຊິກມາສາຂາຣັດເຊຍ ໄປກໍ່ກວນທີ່ຢູເຄຣນ, ໄປຖືກຍິງທີ່ຄາຄິບ ແລ້ວກໍໜີຕະເຫຼີດເຂົ້າຟິນແລນ. ຢູເຄຣນເຂົາກໍຮ້ອງຂໍໃຫ້ຫຼາຍໆຊາດຊ່ວຍຕາມຈັບໃຫ້ໜ່ອຍ. ນີໂອນາຊີຣັດເຊຍ ຢານ ເປໂຕຣລອບ. ສານຟິນແລນ, ເຈົ້າໜ້າທີ່ຝ່າຍປົກຄອງຟິນແລນເຂົາກໍຈັບເດືອນກໍລະກະດາຄົມປີ 2023 ຈັບໄດ້ທີ່ຟິນແລນ. ສຸດທ້າຍສານຂອງຟິນແລນກໍພິພາກສາຈຳຄຸກຕະຫຼອດຊີວິດ. ເດີມທີຢູເຄຣນຮ້ອງຂໍໃຫ້ເອົາມາຂຶ້ນສານຂອງຢູເຄຣນ, ແຕ່ວ່າຟິນແລນຫ່ວງຄວາມປອດໄພ, ຫ່ວງຄວາມປອດໄພນີໂອນາຊີຣັດເຊຍຄົນນີ້. ຈິງໆ ໄມ່ໃຊ່ອະໄລຫຼອກພີ່ນ້ອງ, ຖ້າສົ່ງເຂົ້າໄປຢູເຄຣນ ເຈົ້າໜ້າທີ່ຂອງຢູເຄຣນຈະທຳງານມາກຂຶ້ນ, ພະຍາຍາມລົດພາລະຂອງຢູເຄຣນໃຫ້ນ້ອຍລົງ. ສານຟິນແລນເຂົາກໍເລີຍອອກຄຳສັ່ງຈຳຄຸກຕະຫຼອດຊີວິດ. ນີ້ຄືນີໂອນາຊີຣັດເຊຍ ຢານ ເປໂຕຣລອບ ໜ່ວຍຊິກມາ ກຶ່ງພົນລະເຮືອນ ກຶ່ງທະຫານ. ມັນມີຫຼາຍກຸ່ມມາກພີ່ນ້ອງ ທີ່ປະຈຳການໃນຣັດເຊຍ. ໜ້າທີ່ຫຼັກໆ ກໍຄືເຂົ້າໄປລຸກລານຢູເຄຣນ. ຕ້ອງຂໍຂອບຄຸນສານຟິນແລນທີ່ອອກໝາຍຈັບ ແລ້ວກໍພິຈາລະນາຄະດີ ສະຫຼຸບໄດ້ວ່າຈຳຄຸກຕະຫຼອດຊີວິດທີ່ປະເທດຟິນແລນ. ເປັນການເປີດເຜີຍຈາກສື່ໂຊຊຽວຫຼາຍຊ່ອງ, ລວມທັງເຈົ້າໜ້າທີ່ສານຟິນແລນອອກປະກາດເປັນລາຍລັກອັກສອນ ຢືນຢັນວ່າຈຳຄຸກຕະຫຼອດຊີວິດໄປລຽບຮ້ອຍແລ້ວພີ່ນ້ອງ. ເຂົາເກີດທີ່ເອີຄຸດນະ ປະເທດຣັດເຊຍ, ແຕ່ໄປກໍ່ກວນຫຼາຍທີ່ມາກໆເລີຍ. ພຶດຕິກຳນີ້ ໄປທີ່ໄຫນກໍ່ສົງຄາມທີ່ນັ້ນ, ເປັນໄພຄຸກຄາມຊີວິດຂອງມະນຸດ. ຂໍຂອບຄຸນສານຟິນແລນທີ່ຕັດສິນຈຳຄຸກຕະຫຼອດຊີວິດ, ຈະໄດ້ໄມ່ເປັນໄພຄຸກຄາມກັບເພື່ອນມະນຸດບົນໂລກນີ້ອີກຕໍ່ໄປ.